ບໍ່ໄດ້ ບໍ່ໄດ້ໄປຂາຍໝາກເຂົ້າໂພດ. ໄປຫາໝາກເຂົ້າໂພດຂາຍບໍ? ຂາຍບັກແງ່ເດ້ນີ້. ຈິງ ກູຂໍເບິດອັນຕິ ເພາະວ່າກູຕ້ອງຈູງພໍ່ໃຫຍ່ເມືອ. ໃສນ້ອງ? ກູອີກ. ຢູ່ນີ້ບໍ? ເອົາໄປເສຍແຫຍ່ມັນນີ້ ບາຍເອງ. ນ້ອງເພິ່ນກໍໄດ້ ພານ້ອງກິນເຂົ້າກັບຫຍັງມື້ນີ້? ປານິນ ເຜົາປານິນ. ເຜົາປານິນກິນ. ແມ່ນ. ໂອ້ ເປັນຕາແຊບແທ້. ແຊບ ແຊບໃດ໋ ກິນ. ເປັນໃດ ບ່າວມາຫານີ້ຕິ. ບໍ່ຄິດຮອດບ້ານເຮົາບໍ່ນ້ອງຕິກ? ຄິດຮອດຢູ່. ຄິດຮອດຢູ່. ຄືເວົ້າພາສາອີສານແລ້ວ. ຢ່າລືມກົດຕິດຕາມເພື່ອເປັນກຳລັງໃຈໃຫ້ຜົມດ້ວຍນະຄັບທຸກຄົນ. ຂອບຄຸນມາກໆຄັບ. ອ້າວ ພີ່ນ້ອງເອີຍ ໂດຍ ສຳບາຍດີພີ່ນ້ອງ FC ເບິດສຸຄົນເດີເນາະ. ພາກເພິ່ນກໍຢູ່ເຮືອນພີ່ນ້ອງເອີຍເນາະ. ນ້ອງຕິກມິກເພິ່ນໂທມາພີ່ນ້ອງເອີຍ ກີ້ນີ້ ບ່າວບອດກໍເລີຍຮັບສາຍບັນທຶກສຽງໄວ້ໃຫ້ FC ເບິ່ງ. ເພິ່ນໂທມາຫຼິ້ນນຳ ເພາະວ່າເຄີຍໂທຫຼິ້ນນຳເພິ່ນ ໂທຫຼິ້ນນຳເພິ່ນຫຼາຍໆເທື່ອແລ້ວລະ ແຕ່ວ່າບໍ່ໄດ້ອັດຄລິບໃຫ້ເບິ່ງເນາະ. ແຕ່ວ່າມື້ນີ້ເຮົາຊິອັດຄລິບໃຫ້ເບິ່ງຫັ້ນນະ. ເພິ່ນກໍຢູ່ແບບອົບອຸ່ນແຫຼະພີ່ນ້ອງເອີຍ. ເພິ່ນກໍຮຽນ ຮ່ຳຮຽນພາສາໄທ. ເພິ່ນຊິເປັນສັນຊາດໄທ ຊິເປັນຄົນໄທເລີຍ ນ້ອງຕິກມິກນີ້ພີ່ນ້ອງເອີຍ. ດຽວນີ້ກໍຄືນເດິກແລ້ວພີ່ນ້ອງເນາະ. ເອົາ ບາດນີ້ເພື່ອບໍ່ເປັນການເສຍເວລາພີ່ນ້ອງເອີຍ ໄປເບິ່ງໄປຊົມນຳກັນ ນ້ອງຕິກມິກວ່າເພິ່ນເຮັດແນວໃດຢູ່. ໄປ. ອັນໃດ ຕິດບໍ່? ຮະ? ຕິດ. ໄປລະ ໄປລະ. ເຮັດຫຍັງຫັ້ນນະ? ຍັງເດັດ ຈ້າ. ເປັນໃດນ້ອງຕິກ ມາແຕ່ໃສ? ຫານ້ອງໄວ້. ຮະ? ບໍ່ໄດ້ເຮັດຫຍັງ ຕາຍ. ອ້າວ ມີສາມຄົນບໍ່? ສາມຄົນບໍ່ບາດນີ້? ຈະໂທເຂົ້າກຸ່ມບໍ່? ມັນໃຜແດ່ຜູ້ທີສາມນີ້? ແຕ່ ເອົາ ລະປິດກ້ອງລະ. ກູກໍຕິກ ຢ່າພາກິນ ຊິມີຊັບ ຊັບ ຊັບ ຊັບໄປຊັບມິກເອົາ. ມາແຕ່ໃສນ້ອງຕິກຢູ່ນີ້? ຮະ? ຊື່ ໂນ່ນນະ ຊື່ ໂນ່ນນະ ລົງກ່ອນ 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 ຕັກເຂົ້າກ່ອນ. ເຈົ້າເອີຍ ອ້ອມກອດເຈົ້າ ມີ ຢູ່ດີໆ ມັນເຕັງມາເລີຍນີ້ ໂອ້ ໂອ້ ຂອງຈານນີ້ ຂອງແຮງແທ້ຕິ. ເປັນໄດ້ໄປຂາຍໝາກຊີລີນະ ໄດ້ບໍ່? ໄປຂາຍໝາກເຂົ້າໂພດ ໄປຂາຍໝາກເຂົ້າໂພດ ໄດ້ເງິນຫຼາຍບໍ່? ບໍ່ຫຼາຍດອກ. ໄດ້ຈັກບາດ? ບໍ່ໄດ້ ບໍ່ໄດ້ໄປຂາຍໝາກເຂົ້າໂພດ. ໄປຫາໝາກເຂົ້າໂພດຂາຍບໍ່? ຂາຍບັກແງ່ເດ້ນີ້. ຈິງ ກູຂໍເບິດອັນຕິ ເພາະວ່າກູຕ້ອງຈູງພໍ່ໃຫຍ່ເມືອ. ໃສນ້ອງ? ກູອີກ. ຢູ່ນີ້ບໍ? ເອົາໄປເສຍແຫຍ່ມັນນີ້ ບາຍເອງ. ນ້ອງເພິ່ນກໍໄດ້ ພານ້ອງກິນເຂົ້າກັບຫຍັງມື້ນີ້? ປານິນ ເຜົາປານິນ. ເຜົາປານິນກິນ. ແມ່ນ. ໂອ້ ເປັນຕາແຊບແທ້. ແຊບ ແຊ ບບໃດ ກິນ ກິນ. ເປັນໃດ ບ່າວມາຫານີ້ຕິ ບໍ່ຄິດຮອດບ້ານເຮົາບໍ່ນ້ອງຕິກ? ຄິດຮອດຢູ່ ຄິດຮອດຢູ່. ຄືເວົ້າພາສາອີສານແລ້ວ ເຈົ້າລືມພາສາບ້ານເຮົາແລ້ວບໍ່? ທີ່ໄດ້ບົດນີ້ວະ ເຈົ້າເອີຍ ເຈົ້າບໍ່ຕອບ. ຮຽນ ປ.ໃດແລ້ວ? ຍັງ. ຮຽນ ປ.ໃດແລ້ວ? ເອົາດີກວ່າ ສາມຄົນ ເອົາດີກວ່າ. ເຈົ້າຮຽນ ປ.ໃດແລ້ວ? ອະນຸບານ ອະນຸບານ 2. ຮະ? ອະນຸບານ 2. ເອີຍ ຢ່າພາວກິນ. ເວົ້າກໍບໍ່ເປັນບາດນີ້ ຖາມວ່າຮຽນ ປ.ໃດແລ້ວ ຢູ່ບ້ານ 2 ປ.2 ນະບໍ່? ຫຍັງ? ມຶງຢູ່ ປ.2 ບໍ່? ມຶງອາຍຸຫ້ອງອະນຸບານ 2. ເອີ ມຶງໄດ້ແລ້ວ ໄດ້. ເວົ້າ ກ.ໄກ່ ເປັນແລ້ວບໍ່? ເປັນແລ້ວ. ລອງໃຫ້ນ້ອງມິກເວົ້າເບິ່ງດູ ກ.ເອີຍ ກ.ໄກ່ນະ ລອງເພງ ກ.ເອີຍ ກ.ໄກ່ ເປັນແລ້ວບໍ່? ຂ.ໄຂ່ ເອີຍ ລາວ ຂ.ຂວດ ຂອງແດງ ຂ.ຂວດ ຂອງແດງ ຂ.ຄົນ ກິນຂອງ ລະຄາຂວ້າງ ເອົ້າ ຄືໄດ້ໜ້ອຍອີກ ໄດ້ໜ້ອຍ ເຈົ້າ ເຈົ້າ ຢ່າເວີຍ ໃຫ້ອັນໜຶ່ງກໍໄດ້ ກໍດີ. ຢ່າເວີຍ ກາງຄືນນອນກັບໃຜກາງຄືນນະ? ຕົວໜັກເບິ່ງໂຕ ເຮົາຫຼາຍຄົນ ເຮົານັບເບິ່ງແລ້ວ. ກາງຄືນເຈົ້ານອນກັບໃຜ? ອ້າວ ບາດນີ້ພາກັນຍ້ອນຫົວລົງ. ຕົບມື ໝູນໂທລະສັບ ໝູນໂທລະສັບນະ ເປົ່າ ມັນຍ້ອນຫົວລົງກໍໄດ້. ໝູນໃໝ່ໂທລະສັບອະ. A B C D E. ໝູນໂທລະສັບໃໝ່ ມັນຍ້ອນຫົວນັ້ນ. ກາງຄືນນອນກັບໃຜນ້ອງມິກ? ນອນກັບເອື້ອຍຕິກບໍ່? ນີ້ລະພີ່ນ້ອງເອີຍ ຄວາມ ນອນກັບໃຜກາງຄືນນ້ອງຕິກເຈົ້າ? ອ້າວ ໃຜບາດນະ? ໃຜຂະໂມຍ? ອີມິກຂະໂມຍ. ເອົາໃຜ? ຢ່າວ່າ ໜູອີງ ກິນລິງເປັນອາຫານ ໜູອີງກິນລິງ. ຢູ່ໄທ ຫ້າໂລນະ. ໄດ້ເງິນຈັກບາດລະ ໄປຂາຍໝາກຊີລີນະ? ບໍ່ ໄປຂາຍເຂົ້າໂພດ ຂາຍຖົ່ວດິນ. ເອີ ຖົ່ວດິນ. ກິນ ຂາຍໝາກຖົ່ວດິນ. ມຶງຍັງເກັບໄວ້ອີກບໍ່? ຍັງ ອັນນີ້ມັນບໍ່ພໍດີໃສ່ ກູກໍໃສ່. ຫ້າໂລ ຫ້າໂລ. ຖົງລະ 20 ບາດ. ໃຫ້ຖ້າ ໃຫ້ຕິກຫ້າໂລ ເອີ ມິກນະ ນ້ອງມິກ ນ້ອງຕິກ ໄດ້ມື້ຈັກບາດໄປໂຮງຮຽນນະ? 15 ບາດ. 15 ບາດ. ໂອ້ ໄດ້ຫຼາຍເດ້ຫະ. ເອົາ ໂອ້ ໝູ່ຫຼາຍເນາະ ໄປຢູ່ພຸ້ນເນາະ. ຫ້າໂລນີ້ 5 ໂລ 5 ໂລກໍມີຈຳ. ອ້າວ ບາດນີ້ໄປໃຊ້ວິວເຊີ. ຕັ້ງ ບໍ່ໄດ້ຕັ້ງໃຈເວົ້າບາດນີ້ ໂອ້ຍ ຖາມຫຍັງກໍບໍ່ຮູ້ເລື່ອງ. ເຮັດຫຍັງ? ດຫຍັງ? ເຈົ້າຮຽນ ປໍໃດແລ້ວນ້ອງຕິກເຈົ້າ? ປໍ 1. ໂອ້ ຫົວໜ້າ. ໂອ້ຍ ລາຍຕາແທ້ເນາະບາດ. ໂອ້ໂຫ. ບອກໃຫ້ນາງ. ຢາກ ໂອເຄ ໂອເຄ ຊັ້ນນະ ວາງ ວາງ ວາງກັນແບບນີ້ ມັນລາຍຕາ ແກວ່ງກ້ອງວຶ່ນໆຢູ່ ແລະ ບັດວ່າງໆຈັ່ງໂທຫຼິ້ນນຳເດີ. ໂອເຄ ໂອເຄ. ອ້າວ ພີ່ນ້ອງ ໄດ້ພູດຄຸຍກັບນ້ອງຕິກມິກແລ້ວ ມັນແບບເວົ້າບໍ່ຮູ້ເລື່ອງ ເພິ່ນໝູ່ຫຼາຍ ເດັກນ້ອຍຫຼາຍ ພີ່ນ້ອງເອີຍ. ໂອ້ຍ ຈັກຊິວ່າແນວໃດລະ ກະຄືເຫັນນັ້ນລະ ສະພາບເພິ່ນກະໄດ້ຢູ່ບ່ອນທີ່ເພິ່ນຮັກແພງແລ້ວ ພີ່ນ້ອງເອີຍ ຖືວ່າຫາຍຫ່ວງແລ້ວ. ຕິກນີ້ນີ້ລໍຖ້າເບິ່ງແຕ່ຕອນໃຫຍ່ ຕອນເປັນສາວພຸ້ນລະບາດນະເນາະ. ເບິ່ງນີ້ຄືຫາຍຫ່ວງແລ້ວ ຍັງແຕ່ພໍ່ຈ້ອຍກັບເອື້ອຍມົດນີ້ລະຍັງເລ່ລ່ອນຢູ່ ງານກໍບໍ່ມີທຳ ຢາກໄດ້ທຶນລ້ານໜຶ່ງເພິ່ນວ່າ ພໍ່ຈ້ອຍກັບແມ່ມົດກໍໄດ້ ວັດກໍບໍ່ຈັກແນວຊິວ່າ ພີ່ນ້ອງເອີຍເນາະ. ອັນນີ້ກໍແລ້ວແຕ່ FC ຊິພິຈາລະນາ ຫຼື ເບິ່ງ ເຮົາກໍຖ່າຍໃຫ້ FC ເບິ່ງແລ້ວເນາະ ເປັນແນວໃດ ເປັນຈັ່ງໃດກໍໄດ້ ພີ່ນ້ອງເອີຍ. ຈັກຊິວ່າແລ້ວ ພໍ່ຈ້ອຍລາວກໍໄປຂາຍຂະໜົມຄູ່ມື້ ພີ່ນ້ອງເອີຍ. ເອົາ ໂອເຄ ພີ່ນ້ອງ ຄລິບນີ້ກໍສ່ຳນີ້ແຫຼະເນາະ ອັບເດດໃຫ້ພີ່ນ້ອງເບິ່ງ ຕິກມິກຢູ່ຈັ່ງໃດ ກິນຈັ່ງໃດ ກໍໄດ້ເບິ່ງໄດ້ຊົມກັນແລ້ວ. ບາຍບາຍເດີ ບາດນີ້ ຄລິບໜ້າຈະພໍ້ກັນເນາະ.